लिखो कौन कह आज भोजी विषय ऊपर किछ नै त हाय गाइस लिपाना रोसे होची ना बा कुटा नै कौन से तो खाली प्लास्टिक तो पड़ी छ आ एठी हमर पानी तो अन्य जिनस थुआ हे एठी हमें एठी सात अछु सेपड़ पामे एपड़ अछु सेपड़े आउ 3 जण अछन सेपड़े गोटे पिला कर दुंदी हमर केते चिकन निकेजी आउ अच्छा ऊपर खाना किछ नाही की ना ना किछ नाही आउ एटा हमर पोलो तळे आज हमें नवा वर्ष सेलिब्रेशन करछु देखि परथियो एटी टाना टाना वाओ कल दिखाई देबे लिक्विड लगे दे पुड़ी लिपु आउटी आगु करछि किंतु कंचा अछि ना तथापि लिभे दियो अच्छा तळ जो किसले हरी बोला तल जासे तल तो पानी अछि से ये हिजो ऊपर तो निया लिबि जाउ सत कथा काई गलु हां से केतो टिके चिंगारी पळेबो असुदा कोन कइलु टिके धास पळेबो गला ना ताना सीधा किरा बाटर जाउची देखि त नुवा वर्ष आरो वर्ष जेति ता धान ये पड़ी हे दला कोन बा गार जो पड़ी हे ता चाळ देखो आबे कोन कहिबो किछु देखो किछु कहिबो आ कोन कहि मुह पकड़ी गला बाकी निया गला से कहतला 1200 नबाबू हां 1200 ना ठीक है मुझे 200 धरो चावल अब दरकार तल नहीं आसुना जळिलो केमती छडा जानी क्या आ कोन भाई जमीदा काकर खंडा कोडी मोटा कोन हो केमती कोन करे अच्छा जळिलो बा सेती माने रह नो जाओ भरी के सके बाबा हबो ना आमणिया चावल मु कहि बस तुम को खाली लिखि हे जो हे जो मत मुठे मार द मु देखाइबी अरे ना ना हे जो तो सदाला हमर केते मत कुपडाई ना सेही जोर मु आइ कमै खाइछु आनी न हो एथरे हेला ना आथरे ओळको पुणी आथरे देखाबो सबुरा को समान अछि सेही कथा तो लिखुई ताकू छाड़ पिया हमें 1 2 3 4 इटी 5 से 2 6 7 ना पिंटो दा लास्ट को आसीओ से गाधे बदे बटे बटे खाई आसीओ काम पहिले से रेस्ट नहीं आसीओ आउ जणे किथला केतो हला 6 हेलो मानदेव आसीओ आसीओनी तमे जानतो को टिका नै तंबा कहलो 7 जण केमि हिसाब करे नै 7 जण केमि देला गा दिन गिनो गोटे गुटू हां दे दो दिन ना डाकी दियो चिकन में दिक्के जाईची हां चिकन दिक्के जाईची चावल हेबोनी आ बलियो बहुतला 1200 आनतले ठीक हमर हितांता ना सबले बळुची बेले खास कर मना कर आणी दियो चिकन जनका 250 चावल जनका 200 करियो सदाळे से तो चावल ढाल दे गाड़ भाग हबो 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 चापा ना थाउ सब जन डेढिया डे काम करे अरे गोटा मसला गोटी आनछो 10 टका देला एपला 5 टका दिटा आनो ना गोटी 10 टका आनियो 10 टका दो कहलु 10 टका दिटा 5 टका दोतला जी परा 5 टका दिटा देगो याउ चुली लिबी बनी आउ नॉर्मल नॉनली भलो अछि
ଲମ୍ବା ବାଉଁଶ ପୁରା। ତୁ ଚାଉଳ ପକା କନା ହଁ ପାଣି ରାତି ଗଲି ଆଉ ଭାଙ୍ଗି ଦଉନ ବାବା ତମ ସେ ଭାଙ୍ଗି ଦେ ବାଉଁଶ କଉ ହଁ ଆରେ ପୁରା କଳା ନାଲି ପଡିଗଲେ ଧୁଆ କାଇଁ ହବ ଡାଇରେକ୍ଟ ପକେଇ ଦେ ଆଇଲା ବାବା ତମେ ଯୋଉ ପକେଇଛ ସେଠି ପକେଇ ଦେଇଛ ନା ନା କଣ ପାଇଁ ମାନେ ରିସର୍ଚ୍ଚ 99 ରେ ଯାଇକି ଦୁନିଆ ଗଲା କରି ଯାଇଛି ଦେଖିଛୁ ଦେଖିଏ ନା ମନା ଅଛି ଏ ଇଏ କଣ ଆତା ନା କାନା ସେ ପଚାରେ ମୁଁ କହିଲି ମୋ କାନା ହେଲା ସବୁଠୁ ଗୋଟୁଟି ମାନେ ମୋବାଇଲ ସିଏ ମାରୁ ନା ଠିକ କଥା କାନା ତମର ଟିକେ ଦରକାର ସେ ବାହାର କଥା ହେଇଛି ଆରେ ଆରେ ଦିଅ ଭାଇ ଏଇଲେ ଖାଇବ ଭାଇ ଆସ କିଏ ବା ଆରେ ଏଭଳିଆ ବାବାଙ୍କୁ ରଖିଲେ ଲାଭ କଣ ଅଛି କହିଲ ଏ ଭଗବାନ ହେମରସ ଧୁଅ ତାକୁ ଛେଚ ଆରେ କଣ ଲାଇଟ୍ ଦେଖ ଆରେ ଡବଲ ଲାଇଟ୍ ଲିଖ ତମକୁ କାଟି କେମିତି ଲାଗୁଛି ଲିଖ କେମିତି ଲାଗୁଛି କଟା ଆଡି କରି ନା ଏଇଟା ସୁଖର ବିଷୟ ଦୁଃଖ ବିଷୟ କହିବା ହବ ମୁଁ ଗୋଟେ ପିଲା କହିଲି ଭକ୍ତ ମାନେ କରିଦେଇଦେବେ ମୁଁ ଗୋଟେ ଆଧାର ଦେବି ଖାଇଦେବି ଇଏ ପିଲା ଦେଖିଲା ବେଳକୁ କିଏ କୁଆଡେ ପଳେଇଗଲେ ତ ନାଲିଆ ହେଇଯାଉଛି ପକେଇ ତ ଦେଲି ଆଉ କଣ ମିଳିବ ତାଙ୍କର କିନ୍ତୁ ଭଲ ସୁବିଧା କହିଛି ନାଇଁ କଣ ଆଉ ତାଙ୍କ କଥା କହିଲେ କରଚୁଲି କହି ପଳେଇଲି ଦଉନୁ ଆଲଟୋ ପକା ଚାଲୁ ପକାବେ ପୁରା ତାତି ଗଲେ ପୁରା ହାଣ୍ଡି ଟୋଟାଲ ହାଣ୍ଡି ପଡିଗଲା କୋଉ ଚାଉଳ ପକେଇଦବା ଯେତେ କାମ କଲେ କଣ ଭାଇ ଠିକ ଆଇଲେ କାମ କରିବାକୁ ପଡିବ ଆସ୍ତିକିନା ପକା ସାଇଡ ପ୍ଲିଜ ହଁ ଚଳିବ ଆଉ କିଛି ତାତିଆ ନାହିଁ ନା କିଏ ମାନେ ମୋ ନାକରୁ ଗଳିଲେ ଘରୁ ଗଲେ ମୋ ବୋଉ ଶୋଧିବା କଣ ଡାକିକି ଆରେ ଯାହା ତ କରୁଛ ମୁଁ ଭାବିଲି ଭାଇ ଟୋକା ଚିକେନ କରିସାରିବେଣି ତ ଦିଅ ଯଦି ମୁଁ ସେଇ ଆଶାରେ ଆଇଲି ଆରେ ଦେଖିଲା ବେଳକୁ ଭାତ ଧୂଆଁ ପଡୁଛି ଚୁଲି ଜଳିଲାନି ଫାଷ୍ଟ ଅମେ ବାବୁ ମୁଁ ଆଇଲା ବେଳକୁ ଅମେ ବାବୁ ମୁଣ୍ଡ ଗରମ ଭାଇ ଥିଲେ ସିଏ ଭାଇ କଣ ପଳେଇଲେ ଛାଡିକି ମୁଁ କୁଆଡେ ନା ଇଟା ଆଣିବା ଚାଲ ଭାଇ ଯାଇକି ସେ ନଈ ତଳେ ଆଉ କଣ କେହି ଦେଖା ନାହାନ୍ତି ସେ ବାବା କଣ ହଜିଗଲେ ବୋଧେ ତାପରେ ସେଠୁ ମନେ ପଡିଲା କୋଉଠି ଗଲୁ ଚାଷ ଖାଇ କଥା ମୁଁ କହିଲି ଚାଲ ଯିବା ମୋ ସାଡୁ ଆଣିବା ହଁ ଯିବା ଚାଲ ଅମେ ବାବୁ ରିଟେ ଚାଲ ହବ ତ ଆମେ କହିବ ବତା ଆହୁରି ଅଛି ଆମେ ଏତେବେଳକୁ ଯାଇ ଚିକେନ ହେଲା ବେଳକୁ ଫାଷ୍ଟ ବେଳକୁ କିଛି ନଥିଲା ନା ଯିଏ ଯୋଉଟା ବୁଲ ମେନ୍ ହଉଛି ବାବା ସାଡେ ଗପିଲା ଯୋଉ ଇଏ ହାପି ତମ ହାଣ୍ଡି ଏଇଟା ହଁ ଭଲସେ ମାଜିବୁ ଆଉ କାମ କରୁ ଜ୍ୟାକେଟ ଖୋଲିଦବୁ ଆସିକି ମାଜିବୁ 10 ଟଙ୍କିଆ ସର୍ଫ ତ ନେଇଯିବୁ ପୁରା ଘରେ ବସି ମାଜିବୁ ହଁ ଏଇଟା ମାଜିବ ବାଲିରେ ମାଜିବ ଆମେ ରାତି ହାଣ୍ଡି ଯୋଉ ଆଣୁ ଏଠି ଧୁଆ ହେଇଯିବ ନଈ କାହିଁ ଗୋଟେ ମିଛାଟା ହାଣ୍ଡି ଫାଣ୍ଡି ସବୁ ତା ଟ୍ରଚ ପାଲ ଫାଲ ତା ବ୍ୟବସ୍ଥା ସେ ଧରିକି ପଳେଇ ଆସିଛି ନାଇଁ କି ସବୁ ଛୁରୀ ଫୁରି ସବୁ ଆଣିଦବ ସବୁ ଚାପା ଦେହ ଗାଳ ଚାପା ଉପରେ କଟା ହୁଏ ନାଇଁ ସେ ଜାଣିଛୁ ସବୁ ମାନେ କେମିତି ଇଏ କହିବେ ନାଇଁ କି ନାହିଁ ଆଉ ମିଶୁ ମାନେ ମାଲ ସରିଗଲା କଣ ମିଶି ହେଲା ବାପେ ଆର୍ଥକ ଏଠି କଲେ ନା ବାପେ ଥିଲା
ଏଥର କଲା ହାଁ ଗେମ୍ କୁ ଆସୁନି ଆଉ କଣ କରିବି ବସ କହୁଛୁ ନା କଣ ଆଉ ଆରେ କଣ ଏମିତି ଦେଖାହେଲେ ଆରେ ତମେ ପ୍ରୋଫେସନାଲ ଚିକେନ କରାନ୍ତି ଆରେ ତମେ ବଏଲର କୁକୁଡ଼ା ଭଳିଆ କଣ କରିଛ ପାଣି ମସଲା ଉପରେ ପାଣି ତଳେ ଆଜ୍ଞା ପାଣି ମାରିଦିଅ ଚିକେନ ଜାଣିଛଟି ମୁଁ ଜାଣିଛି ଅମୟ ବାବୁ ଆଜି ଅଛନ୍ତି ମାନେ ଚିକେନ ନାଗା ଭାଇ କରିବେ ଚାପାଟା ହେଇଥିଲେ କଣ ଶୀଘ୍ର ଟିକେ ଚିକେନ କୋଉଥିରେ ଗୋଡେଇବା ସବୁ ଖାଇଦେ ଆମେ ଖାଲି କଣ କେଟା କରୁ ଭାତ ପାପଡ଼ ପୋଡିକିରି ଖାଇଯିବ ପାପଡ଼ ପୋଡିକିରି ପୋଡି ଖାଇସାରିଲେ ସକାଳୁ ଧୁଆ ହଉଛି ସେ ଭାଇ ଖାଇସାରିଲି ଫାଷ୍ଟ ଅନୁଗୁଳ କଲେ ବା ଗାଣ୍ଟା ମୋରେଇଥାଏ ସବୁ ରେଡି ପାପଡ଼ ପୋଡି ତା ଦେହରେ ପକେଇଦେଲୁ ଗୋଟେ ଖାଇଥାନ୍ତୁ ସବୁ ଖାଇଯିବ ପାପଡ଼ ଫାପଡ଼ ସବୁ ପୋଡି ଖାଇଯିବ ତ ଅନେଇ ଦବ ପାମ୍ପଡ଼ କାଇଁ ମୁଁ ଦେଖିବାକୁ ପାଉନି ପାମ୍ପଡ଼ ପୋଡିକିରି ଖାଇଯାଉଥିଲା ତାକୁ ଖାଇଦବ ସେଇ ଯୁଗରୁ ତାକୁ ଲକରରେ ରଖା ହେଇଛି ତାକୁ ଧୋଇଲୁ